ନି ନେଲେ ମାରବା କିଏ କେ, ମାରବା କିଏ କେ ମୋର୍ ଡିକିଆ? ଆଜି ତାର୍ ପାଇଁ ରେସି ଗଲାନି କି ମୋର୍ ଡିକିଆ କାଜେ? ମୋର୍ ବୁଆ ଘରେ ଉଠି ଯିବି, ଆଜି ସବୁ ଜଙ୍ଗାଡ଼ ସିଙ୍ଗାଡ଼ କରବି ଆରେ। ନା ରେ, ନି ମୁଇଁ ଆର୍ ଇତି ମାଡ଼ ଖାଇ ଖାଇ ଏ ଦିଦି ମନକେ ସାଙ୍ଗା ନାଇଁ ହେ। ଆସଲେ ମିଶେ କେ ନା ସାଙ୍ଗା ଟୋକି ନା ସାଙ୍ଗା ଗଲା ବୋଲି କରି। ଜଙ୍ଗାଡ଼ି ବେର୍ ଉଠି ଯିବି ମୁଇଁ। ଏ ଟୋକି ମନ କୁଆ ନାଇଁ ରେ, କେ ମିଶା। ଏନ୍ତି ମାରି ପକାଲା ମୋର୍ ଡିକିଆ। ସାଙ୍ଗ ନାଇଁ ଦାଦା ଏ। ଡୁକରେ ବା କାଇସି ନେଲେ। ସାଲ କେ ଠିଆ ହୋଇ ରେ। ତୋର ଆୟାକେ ଡାକଲି ନି ଘରେ ଆଛେ କି ନାଇଁ ହେଲେ। ସାଲ କେ ଠିଆ। ଏ ଫାରୁକ, ଫାରୁକ, ଜଙ୍ଗାଡ଼ ସିଙ୍ଗାଡ଼ କରି କେନେ ବାହାରଲୁସ୍, ଏ? କାଇଟା? ବେଗ ଧରବାର ମିଡ଼ଲୁସ୍ ଫାରୁକ। ହାଟ ଗାଲିନି, ହାଟ। ଏ? ହାଟ ଗାଲିନି। ମୁଇଁ କେନେ ଆରେ ଉଲ୍ଟା ଫାଟା ମାରସି, ଉଲ୍ଟା ଫାଟ ପଡ଼ସି ଆତେ କି ବୋଲବି ଆତେ। ଏ? କେନେ ତ? ତୋକେ ତୋର ଆୟା ଘରେ ବାରି ଗଲା ବଲି ଭାବତେରଲି ପାର। ବାରି ଗଲା ବଲି ଭାବତେରଲୁସ୍? ଏ? ଚନ୍ଦକି ନା କେରତୁସ୍ ବଲି ହିନତି ବେ ଦେ। ଏ? ତୁଇ ମୋକେ ଛାଡ଼ି କରି ଯାଇ ପାରୁଛ୍ କି? ଏ? ଇସି ଦୁଇ ଓଲିଆ ତ ଖାଦି ମିଲଲାନି କେନେ ଚିକେନ ଭାତ କା ତୋର ଆୟା ବୁଆ ଅର ଦିନ କେ ଡାଲି ଖାଇ। ତୋକେ ଲାଜ ନାଇଁ? ତୋର ପାଇଁ ଆଛି ବଲି ଭୁକେ ସଇଲିନି ଦିନ କେ ମୁଇଁ। ଯା ରେ ଖୁତ୍ରୀ, ଯେତକି ଦିନ ଜୁଆ ଖେଲି ଆନଲି, ଦିନ କେ ଛେଣ୍ଡି କୁକୁଡ଼ା କାନ ବୋଲଲିସ୍ ନି କି ନାଇଁ? ଦିନ କେ ଘଟଲା କେଟେ ଦେଲେ ଘେବି ଏତେ କାଇବି ଆଛୁସ୍, ଦିନ ଗୁଲା ଝାଡ଼ା ଥାଇ। ତୁଇ କାଇଟା ରେ? ତୁଇ ଖାଇଟା ବଡ଼ ବଡ଼ ଖାଇତେ। ତୋର ଭାଇ ମନ କେତେ ଲୋକ ଅଛନ୍, ମୋକେ ଛନ କହ ତ। ମୋର ଭାଇ ବି ଏକଲା। ଦିନ କେ ଖାଇତେ ବି ମୋର ଭାଇ ବି ତ ଆଛେ, ମୋର ଭାଇ ବି ତ ଆଛେ, କେତେ ଲୋକ ଅଛେ ରେ? ଏକଲା ସରି। ଏକଲା? ମୋର ବଡ଼ଟା ଭାଇ ବି ତ ଏକଲା ସରି। 13ଟା ରଲେ ମୋକେ ଡାକ। 13ଟା ଆଛେ ତ ବୋଲେ ମୋର ଲଗେ ଡାକ, ମୋର ଛାରି ମେର ନେବି, ମୋର ବନେ ବୋଲେ ମୁଇଁ ମଜିକ ରେବି। ମୁଇଁ ମଜିକ ରେବି, ମୋର ତୁ ଚିଙ୍ଗଡ଼ୁ ଚିଙ୍ଗଡ଼ୁ ବାଲକେ ପକ୍ ପକ୍ ଜିଗତ। ତୋର ଭାଇ ବି ତା ମନ କେ ଦେଖଲେ ଲୁଚବୁସ୍ ବେ ମୋର ଡିକିଆ। ଏ ଦେ, ତୋକେ କହିଦେଲି ନି ମୁଇଁ, ମୁଇଁ ଯିବାକେ ବାହାରଲି ଆଛି, ଗାଲିନି। ଏ ଫାରୋ, ମୋର ମାର ନା ଯା ଫାରୋ, ତୋକେ ଜୁହାର ଲାଗୋ ଫାରୋ। ମାରବା ଗାଇ ମାରିଦେଲି ସିନା, ଏ ଫାରୋ। ମାରବା ଗାଇ ମାରିଦେଲି ସିନା ଫାରୋ, ତୋକେ ଜୁହାର ଲାଗୋ ନା ଜାନି। ଜୁହାର ଲାଗୋ ନାଇଁ, ତୁଇ ଜୁଆ ଖେଲବାଟା, ପୁଡ଼ି ମାରବାଟା ଛାଡ଼ବୁସ୍ କି ନାଇଁ? ଛାଡ଼ବି ଫାରୋ। ମୋର ମାନକର। ମୋର ମାର ଛାଡ଼ବି। କିରିୟା ପାକା। କିରିୟା ପାକା। କିରିୟା ଫାର ବୋଲେ କାନ୍ତା ବୋଲବାଟା ସେଟା? ପରମାନ କରବାଟା। ପରମାନ କରବି ବୋଲେ କାଇଟା ବୋଲବି ମୁଇଁ? ମୋର ଗଡ଼କେ ଛିଆରି ବଲ। ତୋର ଗଡ଼କେ ଚିବି? ହୟ। ଆଜି ତାନୁ ଜୁଆ ଖେଲବାଟା, ପୁଡ଼ି ଖାଇବାଟା, ଚୁକ ଚୁକା ଛାଡ଼ବି। ଆରେ ଏଟା ଆମର କରଲି ବୋଲେ ଗୁଲା ଗାଁର ଗୁକେ ଖାଇଲି ବଲ। ମୁଇଁ? ହୟ। ମରି ଗଲୁ କି ନାଇଁ ଏଟା? ଗୁଲା ଗାଁର ଗୁ ରୁଣ୍ଡାଇଲେ ହେତକି ହେସି। ଏ ଫାଲି ଫାଲି ଲୋକର ମିସଲାଟା ବଲ ତ ଗୋଟେ ବାସ୍ତା ହେସି। ଏ ଫାରକ। ସେଟା ନାଇଁ ପାର, ସେଟା ଗୁ ଗୁଆ ନ ଖାଇନି ସିନା। ମୋର ମାର ମଦ ଖାଇବାଟା, ଜୁଆ ଖେଲବାର ଯଦି ନ ଛାଡ଼ଲି, ତୋର ଯୋଡ଼ା ଆଖି ଦୁଇଟା ଫୁଟି ଯାଉ। ତୋର ଯୋଡ଼ା ଆଖି ଫୁଟି ଯା ରେ ବସ ବୁଢ଼ା। ପିଟତେ ଖାଇଲେ କି? ପିଟତେ ଖାଇଲେ। ନାଇଁ, ମିସ୍ତେ କହିଲୁସ୍, ବଡ଼ ନିମାନ କହିଲୁସ୍। ଏ ବଡ଼ ଡଉଲ କହିଲୁସ୍ ତୁଇ। ସେ ଲାଗା ଲାଗି ଦିନରେ ବାଟା ଲାଗା ଲାଗି ହୁଏ କାଏ। ମାରା ଫାଟିବା, ମାରା ଫିଟାଇବା ଦିନ ମାରା ଫିଟାଉ। ସେ କଥା କାର ନା ଧର ନି ପାର। କାଇ କେନ୍ ନା ଧରି? ଏ ଟୋକି ମତେ ଦେଖିଲାସ୍ କେନ୍ତା ରେ? କେନ୍ତି ମାରି ପକାଇଲୁ, ସେ ତକ ଲଗେ ଲଗେ ମାରି ପକାଇଲୁସ୍ ମକେ। ଡୁଲାଇ ଗଣ୍ଡରାଇ ମାରି ପକାଇଲୁସ୍। ରିସା ଛେଡ଼ଲା ତାର ମାଟ କି ଅଲଗା କପାଳ, କାଇ କାଇ ତି ପାଇ ଦେ। ଏବେ ଖୁସେଇବା କାଇ? ଏ ଦିଦି। କାଇଟା? କାଇ କାଇ ତି ମାରଲା? ନା କହିନି ବାବୁ, ଯେନ୍ତା ମାରଲା, ସେ ବେଲେ ଚାରଟା ଚାରଟା ହେଲା ଅଛି। ଏ ବୋ। କାଇଟା? କାଇଟା ଉନା କରଲାସ୍ କେନ୍ ମାରଲା? ଏ? କାଇଟା ଉନା କରଲାସ୍? ତାକେ କିଛି ଉନା ନା କରି ମୁଇଁ, ଦିନ କେ ଯାଇଲେ ତିନ୍ ଥର ଦେତେରଲେ ବସ ବୁଢ଼ାକେ। ତିନ୍ ଥର ଦେତେରଲାସ୍? ନଇଲେ ସକାଲେ ଗଡ଼ତର, ପେଜବେଲା ଗଡ଼ତର, ରାତି ଗଡ଼ତର। ମୋର ଦିଖା କାଇ ତେରଲା, ଆରେ ମୋକେ ଏକା ଲାଗବା କେ ଆରେ। ଯାବେ ଖୁତ୍ରି, ବାସିବା ବେଲ ଗୋବି ଖାଇତେରଲି, ଯେତକି ରାନ୍ଧତେରଲେ, ସ୍ତ୍ରୀ ଏକା ଖାଇତେରଲି, ମୋକେ ଦେତେରଲା ଫନେ ଖୁତ୍ରି ନଇଲେ। ଏକେ ସାଙ୍ଗି ଦେସ୍ ତା, ଏକେ ସାଙ୍ଗି ଦେସ୍, କାଇ କାଇ ଲୋକ ମାରଲା, ଦେଖା ଦେସ୍। ଏ ଦେ ବାବୁ, ଇତି ମାରଲା, ଇତି ମାରଲା, ଇତି ମାରଲା, ଇତି ମାରଲା। ସରାସରି ବେଲେ ବୁକୁଟି କାଇ ମାରିଦେଲା। ତୋକେ ଅଲଗ ଲାଜ ଲାଗତା ରେ ଖୁତ୍ରି। ଗୋଟେ ଜାଗା ଦେଲ ମାରିଦେଲି କି ନାଇଁ, 17ଟା ଜାଗାକେ ଦେଖାଇସା ଦେଖନି ଆରେ। ନିଜର ମନୁଷକେ ଇଜ୍ଜତ ବିକବା ଚୁସ୍ତି। ଏ ଫାରକ। ସେଟା ଛାଡ଼ ଦେ କାଏଲେ। ସେଟା ଛାଡ଼ ଦେ। ହଁ, ସେଟା ଛାଡ଼ି ଦେ। ମୋର୍ ସଙ୍ଗେ ଲୋକ ନୂଆ ଲୋକଟା ଆଇଲା, ତାକେ ଭିତରେ ଲୋକ ଡାକବାର ଲାଗି। କୋନ୍ତି ଟାଣଲୁ ସାଲେ? ମୋର୍ ସଙ୍ଗେ ନୂଆ ଲୋକ ଆଇଲା, ତ ବସଲେ ପାନି ଦି ଦେ ସାରେ ଭିତରେ ଡାକବାର ଲେ ନି ପାରୋ। ଜାଡ଼ା ବସି ଆଇଲା ଅଛି। ହଁ, ତେ। ଜାଡ଼ା ବସି କରି ନୁହେଁ ରେ। ନୂଆ ଲୋକ ଆଇଲା ତ ତୁମର ସଙ୍ଗେ ଖୁସିରେ ପାନି, ଏ ଦେ, ଦୁଆରେ ଠିଆ ହେଲା ଦିକେ। ଡାକଲେ, କାରା ଲୋକ ଠିଆ ହେଲା ଦେଖ। ଏମନ ଦେଖିଆ, ଏଇଟା ପାଇଁ ମତେ ମାରତେ ଖେତେ ଲୁସ୍କି ତୁଇ। କାଇଁ? ମାଇକି ଆନି ବୋଲି ସତେ ଧରି ଆନି ସାରି, ଭିତରିଆ କା ପୁରା ଲୁସ୍ ନି। ପାରୋ। କାଇଟା? ତୁଇ ବୁଝି ନା ସମଝି କେନ୍ତି ହେଲୁସ୍ ନି ତୁଇ? କାଇଟା ବୁଝି ନା ସମଝି? ହଁ। ଏବେ ସମଝଲି ବେ, ବୁଝଲି ବେ, ତାର ଲାଗି ମୋକେ ମାରପିଟ, ମାରପିଟ କରତେ ଲୁସ୍ ମୋ ସବୁଗୁଡ଼ା ନାଇଁ ରେ। ଏ ଫାରୋ। କାଇଟା? ତୋର ବୁଝବାଟା ଉଲ୍ଟା ହେଲାନି ରେ। ବୁଝବାଟା ଉଲ୍ଟା ହେଲାନି, ବୁଝବାଟା ନିମାନ ହେଲାନି। ସେଟା କି କଲ ଭିତରେ ଡାକ। ଏ, ମୋର ଦିକେ ଜୁଟି ରାନୀ। ହଁ। ତୁଇ ଜାନୁସ୍ କି ନାଇଁ, ଏ ମାଇଜିର ଲା ମୁନୁଷ ଆଏ ବୋଲି। ସଲସଲି ଭାରି ହେଲା ଆତେ ବସ ବୁଢ଼ୀ। ତୋକେ ରା ରେ ମୋର ଦିକେ ଜୁଟି ନିକା ମୁଣ୍ଡି। ତୋକେ ଜୁହାର ଲାଗୋ ପାରୋ, ମୋକେ ମାରଲେ ମାର ସିନା, ତାକେ ନା ମାର। ଏ ଭିକା ମୁଣ୍ଡି, ମୋକେ ମାର ଫେର ଦେ, ମୋକେ ବିଷବେ ତୁଇ। ମତେ ମାର ତୁନି ବା। ତୋକେ ନା ମାରି ଚୁମା ଦେବା ଲୁଡୁ କରି। ମୁଁ ଗର୍ଭବତୀ ଅଛି ମା। କେନ୍ତା ହେଲା? ମୁଁ ମା ହେବାକୁ ଯାଉଛି। ମରାଇଲୁସ୍ ରେ କୁକୁର। ଏ ଛାକଡ଼ି, ଏ କଥା ପଛେ ଅଲପ କହିତୁସ୍ କି ନାଇଁ? ଜନ ଫରକା ରେତ ଟାନଲା ଦେ ଏଡ଼େ ବେଲିଆ କହିକେ ମିଲଲା ଯେ ଠକି ନାଇଲେ। ପଛେ ତକେ ପଛେ ଖାଇଲେ କାଏ ତୁସ୍? ଏ ବୟସ ବୁଢ଼ା କେତେ ଦିନ ଲେ ସଙ୍ଗାଇଲିସ୍ ରେ ମୋର ଦେଖିଆ? ଆରେ ଏଡ଼କି ପେଟୁ ସକବାକେ ଧରି ଆଇଲୁ ଘରେ।